ຕອນນີ້ບ່າວຍອດກໍມາຮອດບ່າວສົມໝາຍແລ້ວພີ່ນ້ອງເນາະ ຖືວ່າຫ້ອງເພິ່ນ. ສະຫວັດດີຄັບ ບ່າວສົມໝາຍຄັບ. ສະຫວັດດີຄັບ. ຢູ່ໃສ ໝ່ອງເຈົ້າຢູ່ນະ? ພຸ້ນເດ້ ພຸ້ນ. ຢູ່ເທິງພຸ້ນບໍ່? ຢູ່ເທິງ. ປ້າ ພີ່ນ້ອງ ຄອນໂດຫຼູຕົວນີ້. ກໍບໍ່ຫຼູປານໃດຄັບ. ເອົາແລ້ວ ເຮັດໃດຊິແມ່ນໃຜເຊົ່າໃຫ້ຢູ່ເພິ່ນ? ອໍ ເຈົ້ານາຍເພິ່ນເຊົ່າໃຫ້. ອໍ ເຈົ້ານາຍເຊົ່າໃຫ້. ແມ່ນ. ໄປ ພາໄປ ພາໄປ. ປ້າ ພີ່ນ້ອງ ໜຸ່ມລາວເນາະ ທີ່ໄມ່ໄດ້ຮຽນໜັງສືເລີຍພີ່ນ້ອງ ແຕ່ວ່າມີປັນຍາຢູ່ຄອນໂດຫຼູເນາະ ພີ່ນ້ອງ ຄອນໂດຫຼູນະພີ່ນ້ອງເນາະ. ຖືວ່າບ່າວສົມໝາຍເອງກະເປັນແຮງງານແຫຼະພີ່ນ້ອງ ແຕ່ວ່າເຈົ້ານາຍເພິ່ນເຊົ່າໃຫ້ເນາະ ເຈົ້ານາຍເພິ່ນໃຈດີ. ເພາະສະນີ້ແຫຼະພີ່ນ້ອງ ເພິ່ນຈະແບບຈັ່ງວ່າ ລືມເຈົ້ານາຍເພິ່ນບໍ່ໄດ້ເນາະ. ໂອ້ ຖ້າແມ່ນເຊົ່າເອງນີ້ກໍບໍ່ມີປັນຍາເຊົ່າເນາະ ບ່າວສົມໝາຍເນາະ. ແມ່ນ ບໍ່ມີປັນຍາເຊົ່າເລີຍ. ຖ້າເປັນແປັບໜຶ່ງເດີ ເຂົ້າເຊເວັ່ນແປັບໜຶ່ງ. ຮະ? ສະຕັອບໄວ້ກ່ອນໄດ້ບໍ່? ເພິ່ນລະຕຶກຢູ່ກໍໄດ້. ຢູ່ໃສ ຢູ່ໃສເຮົາຢູ່ນະ? ເລີຍ ຊັ້ນ ໂອ້ ຊັ້ນຫົກ. ຊັ້ນຫົກ. ແມ່ນ. ວ້າ ແຮງງານລາວພີ່ນ້ອງເນາະ ໄດ້ຢູ່ຄອນໂດຫຼູເນາະ. ຊິພາມາຂຶ້ນລິບມາ. ຂຶ້ນລິບ. ຂຶ້ນລິບພ້ອມນີ້. ໂອ້ ແຮງງານລາວພີ່ນ້ອງ ໄມ່ໄດ້ຮຽນໜັງສືເນາະ ອ່ານໜັງສືໄມ່ອອກ. ຖືວ່າບ່າວສົມໝາຍນີ້ເພິ່ນກໍຖູໆໄຖໆນະພີ່ນ້ອງ ເພິ່ນບໍ່ໄດ້ຮຽນໜັງສື. ແມ່ນ. ປ.1 ບໍ່ຈົບ. ຮຽນ ປ.1 ຍັງບໍ່ຈົບເລີຍ. ຍ້ອນວ່າ ຫຼາຍໆຄົນກໍເປັນຫຍັງວ່າບ່າວສົມໝາຍ ຄືເພິ່ນເວົ້າເອົາເດ້ພີ່ນ້ອງເດ້. ເພິ່ນພູດດ້ວຍສຽງເອົາເດ້ ເວລາເພິ່ນເຮັດຄລິບນະ ເວລາເພິ່ນຕັດໜ້າປົກບໍ ເວລາເພິ່ນ ໂອ້ ຄລິບນະ ພີ່ນ້ອງເນາະ ຄວາມສະອາດ ຄວາມສະອາດ. ອໍ ຕ້ອງໃຊ້ກາດອີກບໍ່ ບ່າວສົມໝາຍ? ແມ່ນ ໃຊ້ຄີກາດ. ອໍ ຕ້ອງໃຊ້ກາດ. ຂອບຄຸນຄັບ. ແປະດ້ວຍ. ຂອບຄຸນຄັບ. ພີ່ນ້ອງເນາະ ຕ້ອງໃຊ້ກາດແປະດ້ວຍ. ໂອ້ ຂຶ້ນລິບນະພີ່ນ້ອງ. ຊັ້ນໃດ? ຂອບຄຸນຄ່ະ. ໄລຟ໌ສົດລາຍການອະໄລຄະເນີ້ຍ? ອໍ ອັດຄລິບລົງຢູທູບຄັບ. ອໍ ເຖິງແລ້ວ ເຖິງແລ້ວ ເຖິງແລ້ວຄັບ. ໂອ້ ພີ່ນ້ອງເນາະ ນີ້ ນີ້ຄືຫ້ອງບ່າວສົມໝາຍນະພີ່ນ້ອງເນາະ. ແມ່ນ. ຄົນຢູ່ຄອນໂດຫຼູພີ່ນ້ອງ. ຖືວ່າຖ້າຫາກວ່າແບບວ່າ ຄືແຮງງານປົກກະຕິນະພີ່ນ້ອງ ບໍ່ສາມາດທີ່ຈະເຊົ່າຢູ່ໄດ້ເດ້. ແຕ່ວ່າອັນນີ້ເຖົ້າແກ່ເພິ່ນເຊົ່າໃຫ້ເນາະ ເພິ່ນເນາະ ແກ່ເພິ່ນເຊົ່າໃຫ້. ຖ້າປົກກະຕິກໍເດືອນໜຶ່ງກໍປະມານ 6-7 ພັນບາດນະ ຖ້າເຊົ່າເນາະ. ຖ້າບໍ່ຍອດກໍຄ່າແຮງ 10,000 ພີ່ນ້ອງ ເຫຼືອແຄ່ 3,000 ເນາະ. ຊື້ເຂົ້າໜຽວເດືອນໜຶ່ງໄມ່ພໍນະ ຖ້າສົມມຸດໃຫ້ບໍ່ຍອດມາເຊົ່າຢູ່ນະ. ແຕ່ວ່າເພິ່ນ ອໍ ມີຈັກຊັ້ນບໍ່ ສົມໝາຍ? ຮະ? ໜຶ່ງ ມີສອງຊັ້ນ ສາມຊັ້ນ. ເພື່ອຄວາມປອດໄພບໍ່? ເພື່ອຄວາມປອດໄພ. ຂ້າງລ່າງເພິ່ນກໍມີຄົນຍາມຢູ່ແລ້ວແມ່ນນະ? ມີ ມີຄົນຍາມຢູ່ຕະຫຼອດ ປ່ຽນຄົນຍາມຢູ່ຕະຫຼອດ. ຫ້ອງກໍບໍ່ໄດ້ຫຼູຢູ່ນະ. ໂອ້ ພີ່ນ້ອງ ພີ່ນ້ອງເນາະ. ຫ້ອງນ້ອຍໆໜຶ່ງນະ ຫ້ອງກໍຮົກ. ພີ່ນ້ອງ ໂອ້ ພີ່ນ້ອງ ພີ່ນ້ອງເຫັນບໍ່? ອັນນີ້ຊຸດທີ່ນອນເພິ່ນເນາະ. ອັນນີ້ແມ່ນໃຜນີ້? ຮະ? ມີບໍ່ຄົນຢູ່ນີ້? ບໍ່. ເອົ້າ ມັນຍັງນູນໆນະ? ໝອນຄ້າງ. ໂອ້ ນຶກວ່າບ່າວສົມໝາຍເອົາຊູ້ເອົາກິກມາໄວ້ນີ້ ລະວັງໄດ໋. ບໍ່ມີດອກ. ໂອ້ ພີ່ນ້ອງ ພີ່ນ້ອງເນາະ ດຽວບ່າວຍອດຈະເຂົ້າໄປແລ້ວຈະຣີວິວອີກເນາະ. ນີ້ຄືຫ້ອງນ້ຳນະພີ່ນ້ອງເນາະ ຫ້ອງນ້ຳ. ອໍ ພີ່ນ້ອງ ສະອາດພີ່ນ້ອງເນາະ. ນີ້ຄືຫ້ອງນ້ຳສຸດໄຮເທັກເນາະພີ່ນ້ອງເນາະ ສຸດຫຼູພີ່ນ້ອງ. ວ້າວ ສວຍງາມບໍ່ພີ່ນ້ອງເນາະ. ກໍຈະມີອ່າງອາບນ້ຳເນາະ ຫ້ອງນ້ຳ ບໍ່ແມ່ນພີ່ນ້ອງ ຂໍໂທດໄປ ອ່າງລ້າງໜ້າເນາະ ອ່າງລ້າງໜ້າ. ແລ້ວກໍຈະມີໄອ້ອັນນັ້ນອີກພີ່ນ້ອງ ก๊ອກທຳນ້ຳອຸ່ນເດ້ພີ່ນ້ອງເດ້ ก๊ອກທຳນ້ຳອຸ່ນເນາະ. ເວລາຍາມໜາວກໍຈະບໍ່ຢ້ານໜາວພີ່ນ້ອງ ບໍ່ຢ້ານໜາວ ເພາະວ່າມີก๊ອກທຳນ້ຳອຸ່ນເປີດ ອູ້ ເຢັນ ແບບວ່າຈາກໜາວໆ ແລ້ວກໍກາຍເປັນອຸ່ນເປັນຮ້ອນໄປເລີຍນະພີ່ນ້ອງເນາະ. ມີก๊ອກທຳນ້ຳອຸ່ນ ແລ້ວກໍຈະມີໂຖສ້ວມເນາະ. ນີ້ຄືການໃຊ້ຊີວິດເນາະ ຂອງແຮງງານລາວຢູ່ໃນປະເທດໄທນະພີ່ນ້ອງເນາະ. ມີຄວາມສະອາດມາກພີ່ນ້ອງ ມີຄວາມສະອາດມາກ. ຂະໜາດຢູ່ບ້ານນະ ເພິ່ນຢູ່ແຕ່ໃນປ່າພີ່ນ້ອງ ເວລາຈະເຂົ້າຫ້ອງນ້ຳແລ່ນເຂົ້າປ່າເນາະ. ແຕ່ພໍປະເທດໄທພີ່ນ້ອງ ມີບ້ານເນາະ ມີຄອນໂດຫຼູຢູ່ນະພີ່ນ້ອງ. ວ້າວ ສຸດຍອດບໍ່? ແລະນີ້ຄື ຫ້ອງນອນເນາະ ຄອນໂດສຸດຫຼູຂອງແຮງງານລາວພີ່ນ້ອງ. ພື້ນເພິ່ນພີ່ນ້ອງ ພື້ນບ້ານເດ້ພີ່ນ້ອງນີ້ເນາະ ເນາະ ພື້ນບ້ານເພິ່ນນະພີ່ນ້ອງ. ເຫັນບໍ່ພີ່ນ້ອງ ເພດານຍັງດີເດ້ພີ່ນ້ອງເດ້ນີ້ນະ. ເຫັນບໍ່ພີ່ນ້ອງເນາະ. ບ່າວສົມໝາຍແມ່ນໃຜພີ່ນ້ອງນະ? ບ່າວສົມໝາຍ ໂອ້ ເພິ່ນມີຄູ່ແລ້ວພີ່ນ້ອງເນາະ. ໂອ້ ບ່າວສົມໝາຍນະ ເພິ່ນມີກິກ. ກິກມາທາງໃດບ່າວສົມໝາຍນະ? ບ່າວສົມໝາຍ ກິກມາທາງໃດນະ? ບ່າວຍອດກໍໄດ້ມາຮອດຫ້ອງແຮງງານລາວພີ່ນ້ອງ. ປາດຕິໂທ້ ເບິ່ງພີ່ນ້ອງພື້ນນະ ປາດ ຕິດແອພຸ້ນເດ້ພີ່ນ້ອງເດ້ ຫ້ອງເພິ່ນເນາະ. ພັດລົມມີຕົວເສີມເນາະພີ່ນ້ອງເນາະ ຖ້າຫາກວ່າແຂກມາເພິ່ນກໍຈະຕິດແອໃຫ້ເຢັນຊ່ຳເລີຍພີ່ນ້ອງເນາະ. ເພິ່ນຕິດແອໃຫ້ເດ້. ໂອ້ ນີ້ຄືພາບບັນຍາກາດພີ່ນ້ອງ ໃນຫ້ອງເນາະ ແລ້ວກໍມີຫ້ອງນ້ຳດ້ວຍນະພີ່ນ້ອງເນາະ. ຫ້ອງນ້ຳນີ້ສະອາດ ຢ່າງສະອາດສຸດຫຼູເລີຍພີ່ນ້ອງ. ບ່າວຍອດໄດ້ມາສຳຜັດພີ່ນ້ອງ. ບ່າວຍອດຊິນອນຫ້ອງແອມື້ແລງເດ້. ປົກກະຕິບ່າວຍອດນອນແຕ່ຫ້ອງພັດລົມເນາະ ມື້ນີ້ຊິມາບຸກຫ້ອງບ່າວສົມໝາຍນະ ນອນຫ້ອງແອເດ້ພີ່ນ້ອງເດ້ມື້ນີ້ນະ. ວ້າວ ດຽວບ່າວຍອດຈະຖ່າຍພາບບັນຍາກາດວິວຂ້າງເທິງເນາະ ເພາະວ່າຕອນນີ້ບ່າວຍອດຢູ່ໃນຫ້ອງ ບໍ່ໄດ້ເປີດໄຟ ນີ້ມືດເນາະ. ຕອນນີ້ນະ ຖືວ່າກໍມານັ່ງຫຼິ້ນເນາະ ເປັນເພື່ອນກັນມານັ່ງຫຼິ້ນ ແຕ່ກໍຈະຣີວິວຫ້ອງເພິ່ນໃຫ້ນະ ໃຫ້ເບິ່ງພີ່ນ້ອງ.